ܫܠܡܐ ܠܘܟܘܢ ܝܠܘܦ̈ܐ ܘܐܒܗ̈ܐ ܘܪ̈ܒܝܢܐ ܡܝܩܪ̈ܐ. ܐܢܐ ܡܕܪܫܢܐ ܗܘܝ ܐܠܝܩܘ، ܬܦܩܢ ܒܝܘܟܘܢ ܓܗܐ ܐܚܪܬܐ ܕܡܩܪܒܢܘܟܘܢ ܕܪܫܐ ܕܝܘܠܦܢ ܚܝܐ، ܣܕܪܐ ܬܪܥܣܪܝܐ، ܦܣܘܩܐ ܪܒܝܥܝܐ ܕܝܠܗ ܬܘܩܢܐ ܓܝܕܝܐ ܘܗܕܡ̈ܐ ܕܪܚܫܐ. ܡܫܪܚ ܦܣܘܩܐ ܪܒܝܥܝܐ ܒܣܗܡܐ ܕ4:1، ܘܓܘܗ ܒܫܩܠܚ ܠܟܘܪ̈ܬܐ ܓܝܕܝ̈ܐ ܘܫܚܘܠ̈ܐ ܓܝܕܝ̈ܐ، ܚܙܚ ܕܐܟܝ ܝܠܗ، ܕܐܟܝ ܦܝܫܝ ܬܪܝܨܐ ܘܕܐܟܝ ܦܝܫܝ ܡܫܘܢܝܐ ܡܢ ܟܘܪܬܐ ܠܟܘܪܬܐ ܐܚܪܬܐ، ܘܥܫܢܐ ܕܥܒܕܐ ܘܥܫܢܐ ܕܢܝܚܘܬܐ ܘܫܩܐ ܫܒܟܝܐ. ܒܐܡܪܐ ܬܘܩܢܐ ܓܝܕܝܐ ܝܠܗ ܫܒܟܐ ܡܩܛܪܐ ܡܢ ܟܘܪ̈ܬܐ ܐܢܝ ܕܐܡܢܝ ܡܚܕܕܐ ܘܫܠܛܢܝ ܒܚܘܦܛ̈ܐ ܗܘܢܝ̈ܐ ܘܓܘܫܡܝ̈ܐ ܘܚܡܝ ܥܠ ܬܘܩܠܐ ܓܘܝܐ. ܗܪ ܗܕܟ ܫܬܐ ܕܬܘܩܢܐ ܓܝܕܝܐ ܝܠܗ ܕܝܩܘܬܐ ܕܟܪܘܟܝܐ ܡܚܕܘܪܝܐ ܓܘܝܐ ܘܒܪܝܐ ܘܩܒܠܬܐ ܥܠܗ. ܕܥܒܕܝ مراقبة ܕܟܪܘܟܝܐ ܓܘܝܐ ܘܒܪܝܐ، ܚܙܝ ܡܐ ܫܘܚܠܦ̈ܐ ܐܝܬ، ܘܥܒܕܝ ܩܒܠܬܐ ܝܢ استجابة ܠܐܢܝ ܫܘܚܠܦ̈ܐ ܕܒܪܐ ܓܘ ܕܐܢܝ ܟܪܘܟܝܐ. ܗܪ ܗܕܟ ܐܡܪܚ، ܫܠܛܢܝ ܒܚܘܦܛ̈ܐ ܗܘܢܝ̈ܐ ܘܓܘܫܡܝ̈ܐ ܘܚܡܝ ܥܠ ܬܘܩܠܐ ܓܘܝܐ ܕܓܘܫܡܐ. ܪܘܟܒܐ ܕܟܘܪ̈ܬܐ ܓܝܕܝ̈ܐ. ܟܘܪܬܐ ܓܝܕܝܬܐ ܒܐܡܪܐ ܟܐ ܬܪܨܐ ܡܢ ܬܠܬܐ ܡܢܘ̈ܬܐ ܐܝܟ ܕܡܒܝܘܢܐ ܠܢ ܓܘ ܕܐܗܐ ܐܣܟܝܡܐ. ܩܕܡܝܐ ܝܠܗ ܓܘܫܡܐ ܕܟܘܪܬܐ، ܐܟܐ ܝܠܗ ܓܘܫܡܐ، ܘܕܬܪܝ ܙܝܘܕܐ ܣܘܟܘܢܐ، ܐܢܝ ܕܝܠܗ ܦܠܛܐ ܡܢ ܓܘܫܡܐ ܕܟܘܪܬܐ ܒܦܥܒܐ ܣܓܝܐܐ، ܘܚܕ ܦܥܒܐ ܐܚܪܢܐ ܦܠܛܐ ܡܢ ܓܘܫܡܐ ܕܟܘܪܬܐ ܘܚܫܐ ܪܚܩܐ ܡܢܗ ܕܩܪܚ ܠܗ ܒܫܡܐ ܕܣܪܢܐ. ܐܗܐ ܝܠܗ ܣܪܢܐ. ܫܩܠܚ ܓܘܫܡܐ ܕܟܘܪܬܐ ܓܝܕܝܬܐ. ܒܐܡܪܐ ܠܢ ܓܘܫܡܐ ܕܟܘܪܬܐ ܓܝܕܝܬܐ ܐܝܬ ܓܘܗ ܓܪܘܡܐ ܡܒܝܘܢܐ ܠܢ ܕܟܘܪܬܐ ܓܝܕܝܬܐ ܘܟܠܝܗܝ ܗܕܡܬܘܢܝܬ̈ܐ ܐܚܪ̈ܢܐ ܡܢ ܬܘܩܢܐ ܕGolgi ܘmitochondria بالأخص ܪܒܐ ܝܗܘܐ ܓܘ ܟܘܪ̈ܬܐ ܓܝܕܝ̈ܐ ܘܐܢܝ ܕܝܠܗ ܓܘ ܓܘܫܡܐ ܕܟܘܪܬܐ. ܐܝܢܐ ܣܗܡܐ ܬܪܝܢܝܐ ܡܢ ܟܘܪܬܐ ܓܝܕܝܬܐ ܝܠܗ ܙܝܘܕܐ ܣܘܟܘܢܐ. ܐܢܝ ܙܝܘܕܐ ܣܘܟܢ̈ܐ ܒܐܡܪܐ ܝܠܗ ܡܕܟܢ̈ܐ ܟܘܪܬܢܝ̈ܐ ܩܪܝܡܐ ܒܚܠܒܐ، ܡܕܟܝ ܡܢ ܓܘܫܡܐ ܕܟܘܪܬܐ ܓܝܕܝܬܐ ܓܘ ܨܘܒ̈ܐ ܡܫܚܠܦ̈ܐ. ܐܝܟ ܕܚܙܝܐ ܝܠܗ، ܡܢ ܓܘܫܡܐ ܕܟܘܪܬܐ ܝܠܗ ܡܬܚܐ ܓܘ ܚܕܟܡܐ ܨܘܒ̈ܐ ܡܫܚܠܦ̈ܐ. ܐܢܝ ܟܐ ܣܩܒܠܝ ܠܡܥܒܕܢܘܬܐ ܡܢ ܟܘܪ̈ܬܐ ܓܝܕܝ̈ܐ ܐܚܪ̈ܢܐ ܐܘ ܡܢ ܟܘܪ̈ܬܐ ܐܚܪ̈ܢܐ. ܐܝܡܢ ܕܐܬܝ ܠܟܘܪ̈ܬܐ ܓܝܕܝ̈ܐ، ܦܝܫܝ ܡܣܘܩܒܠܐ ܒܝܕ ܙܝܘܕܐ ܣܘܟܘܢܐ ܐܝܟ مستقبلات ܕܟܘܪܬܐ ܓܝܕܝܬܐ ܝܠܗ، ܘܐܢܝ ܡܫܢܝ ܠܗ ܨܘܒܐ ܕܓܘܫܡܐ ܕܟܘܪܬܐ. ܡܢ ܕܐܟܐ ܒܐܙܠܝ ܨܘܒܐ ܕܓܘܫܡܐ ܕܟܘܪܬܐ. ܦܐܟܐ ܦܝܫܝ ܟܦܝܫܐ ܡܥܒܕܢܘܬܐ ܐܬܝܢܐ ܡܢ ܟܘܪ̈ܬܐ ܓܝܕܝ̈ܐ ܐܚܪ̈ܢܐ ܐܘ ܡܢ ܟܘܪ̈ܬܐ ܐܚܪ̈ܢܐ ܕܓܘܫܡܐ ܒܝܕ ܙܝܘܕܐ ܣܘܟܢ̈ܐ ܕܡܛܝ ܠܓܘܫܡܐ ܕܟܘܪܬܐ ܓܝܕܝܬܐ. ܚܪܬܐ ܣܗܡܐ ܬܠܝܬܝܐ ܝܠܗ ܣܪܢܐ. ܒܐܡܪܐ ܣܪܢܐ ܝܠܗ ܡܕܟܢܐ ܟܘܪܬܢܝܐ ܝܪܝܟܐ ܟܪܝܟܐ ܒܚܠܒܐ. ܐܟܐ ܚܙܝܐ ܝܬ ܐܟܐ ܐܝܒܗ ܚܠܒܐ، ܚܕܟܡܐ ܣܪܢܐ ܠܐ ܗܘܐ ܒܗܝ ܚܠܒܐ، ܐܝܢܐ ܐܗܐ ܚܠܒܐ ܒܩܪܚ ܠܗ ܒܫܡܐ ܕmyelin. ܒܐܡܪܐ ܐܘܐ ܝܪܝܟܐ ܝܠܗ ܗܘܐ ܟܪܝܟܐ ܒܚܠܒܐ ܘܡܫܢܐ ܫܚܘܠܐ ܪܚܩܐ ܡܢ ܓܘܫܡܐ ܕܟܘܪܬܐ ܥܠ ܐܣܟܝܡܐ ܕܫܚܘܠܐ ܟܗܪܒܝܐ، ܩܪܚ ܠܗ ܒܫܡܐ ܕܥܫܢܐ ܕܥܒܕܐ. ܐܝܡܢ ܕܡܫܢܐ ܠܗ ܐܗܐ ܥܫܢܐ ܕܥܒܕܐ، ܡܫܢܐ ܠܗ ܡܢ ܫܘܪܝܐ ܕܣܪܢܐ ܗܠ ܚܘܬܡܐ ܕܣܪܢܐ، ܕܝܠܗ ܓܘ ܦܢܝܬܐ ܕܫܘܠܡܐ ܓܝܕܝܐ. ܗܘ ܩܪܚ ܠܗ ܒܫܡܐ ܕܥܫܢܐ ܕܥܒܕܐ، ܝܢ ܥܫܢܐ ܝܢ ܫܚܘܠܐ ܓܝܕܝܐ. ܘܒܠܟܐ ܕܗܘܐ ܠܟܘܪܬܐ ܓܝܕܝܬܐ ܚܕ ܣܪܢܐ ܒܠܚܘܕ ܐܘ ܣܪܢܐ ܦܥܘܢܐ، ܝܬܝܪ ܡܢ ܚܕ ܣܪܢܐ، ܬܪܝ ܬܠܬܐ ܣܪܢܐ، ܡܛܝ ܒܚܕܟܡܐ ܟܘܪ̈ܬܐ ܓܝܕܝ̈ܐ ܐܚܪ̈ܢܐ. ܐܟܐ ܚܙܝܐ ܝܬ ܐܡܝܢܘܬܐ ܡܐ ܒܝܢ ܬܪܝ ܟܘܪ̈ܬܐ ܐܘ ܬܠܬܐ ܟܘܪ̈ܬܐ ܓܝܕܝ̈ܐ. ܐܝ ܟܘܪܬܐ ܓܝܕܝܬܐ ܡܡܛܘܝܐ ܝܠܗ ܫܚܘܠܐ ܓܝܕܝܐ ܝܢ ܥܫܢܐ ܕܥܒܕܐ ܠܓܘܫܡܐ ܕܐܝܐ ܟܘܪܬܐ، ܐܝ ܕܣܩܒܠܐ ܠܗ ܘܡܫܢܝܐ ܠܗ ܠܣܪܢܐ ܕܐܙܠ ܠܚܕܐ ܟܘܪܬܐ ܓܝܕܝܬܐ ܐܚܪܬܐ، ܘܗܪ ܗܕܟ ܐܝܐ ܟܘܪܬܐ ܓܝܕܝܬܐ ܡܡܛܘܝܐ ܝܠܗ ܫܚܘܠܐ ܓܝܕܝܐ ܠܟܘܪܬܐ ܩܕܡܝܬܐ ܕܝܘܚ ܡܕܟܘܪܐ ܠܗ. ܦܒܘܬ ܕܐܝܐ ܐܘܪܚܐ ܦܝܫܐ ܐܡܝܢܘܬܐ ܡܐ ܒܝܢ ܕܟܘܪ̈ܬܐ ܓܝܕܝ̈ܐ ܚܕ ܥܡ ܕܗܘ ܐܚܪܢܐ. ܒܐܡܪܐ ܠܢ ܫܠܡ ܓܒܐ ܕܣܪܢܐ ܒܦܥܒܐ ܡܫܡܗܐ ܒܫܘܠܡܐ ܓܝܕܝܐ. ܐܟܐ ܫܘܠܡܐ ܓܝܕܝܐ ܦܝܫܐ ܡܘܒܝܢܐ ܓܘ ܕܐܘܐ ܐܣܟܝܡܐ. ܐܗܐ ܣܪܢܐ ܝܠܗ ܡܛܐ ܠܐܘܐ ܫܘܠܡܐ ܓܝܕܝܐ ܐܝܟ ܕܝܠܗ ܡܒܝܘܢܐ ܠܢ ܓܘ ܕܐܗܐ ܐܣܟܝܡܐ. ܐܗܐ ܦܪܩܬܐ ܕܣܪܢܐ ܡܛܐ ܠܢ ܠܐܘܐ ܫܘܠܡܐ ܓܝܕܝܐ. ܐܘܐ ܫܘܠܡܐ ܓܝܕܝܐ، ܡܐ ܡܢܕܝ ܝܠܗ؟ ܒܐܡܪܐ ܒܠܟܐ ܕܡܛܝ ܐܢܝ ܫܘܠܡܐ ܓܝܕܝܐ ܥܡ ܟܘܪ̈ܬܐ ܓܝܕܝ̈ܐ ܐܚܪ̈ܢܐ، ܐܝܟ ܕܝܬ ܚܙܝܐ ܡܡܛܘܝܐ ܝܠܗ ܠܐܝ ܟܘܪܬܐ ܓܝܕܝܬܐ، ܝܢ ܥܡ ܟܘܪ̈ܬܐ ܕܩܒܠܬܐ. ܐܚܢܝ ܐܟܐ ܩܪܝܐ ܝܘܚ ܠܗ ܒܫܡܐ ܕܟܘܪ̈ܬܐ ܕܩܒܠܬܐ، ܘܝܠܗܝ ܬܪܝ ܐܕܫ̈ܐ ܕܝܠܗܝ ܝܢ ܥܩܒܪ̈ܝܬܐ ܝܢ ܬܝܪ̈ܬܐ. ܗܕܝܐ ܐܡܝܢܘܬܐ ܡܐ ܒܝܢ ܕܟܘܪ̈ܬܐ ܓܝܕܝ̈ܐ ܝܠܗ ܗܕ ܡܡܛܝ ܫܚܘܠܐ ܓܝܕܝܐ ܠܟܘܪܬܐ ܓܝܕܝܬܐ ܐܚܪܬܐ، ܝܢ ܠܟܘܪܬܐ ܥܩܒܪܬܢܝܬܐ، ܝܢ ܠܟܘܪܬܐ ܕܬܝܪ̈ܬܐ. ܗܕܟܐ ܦܝܫܐ ܩܪܝܐ ܐܢܝ ܬܪܝ ܟܘܪ̈ܬܐ ܐܚܪ̈ܢܐ ܒܟܘܪ̈ܬܐ ܕܩܒܠܬܐ. ܒܐܡܪܐ، ܩܪܡܐ ܛܒܩܐ ܡܫܚܝܐ ܩܪܝܐ ܒܫܡܐ ܕܩܠܦܐ ܡܝܠܝܢܝܐ، ܣܪܢܐ ܕܟܘܪ̈ܬܐ ܓܝܕܝ̈ܐ ܣܓܝܐ̈ܐ. ܐܝܬ ܚܕ ܛܒܩܐ ܡܫܚܝܐ ܟܣܐ ܠܗ ܐܘܐ ܣܪܢܐ، ܘܩܪܚ ܠܗ ܒܫܡܐ ܕܩܠܦܐ ܡܝܠܝܢܝܐ. ܐܘܐ ܟܣܝܐ، ܐܘܐ ܩܠܦܐ، ܩܪܚ، ܟܐ ܦܨܠ ܚܠܒܐ ܕܣܪܢܐ، ܦܨܠ ܣܪܢܐ ܐܝܟ ܕܦܨܠ ܚܠܒܐ ܡܛܛܝܐ ܬܝܠܐ ܟܗܪܒܝܐ ܕܐܝܬ ܓܘܗ. ܟܠ ܬܝܠܐ wire ܒܚܙܝܬ ܐܝܬ ܒܗ ܬܝܠܐ، سلك نحاسي ܓܘܗ، ܐܝܢܐ ܟܐ ܗܘܐ ܟܣܝܐ ܒܚܠܒܐ ܡܛܛܝܐ. ܗܕܟܐ ܟܐ ܚܡܐ ܠܗ. ܗܪ ܗܕܟ ܐܘܐ ܩܠܦܐ ܡܝܠܝܢܝܐ ܐܝܬ ܠܗ ܐܢܢܩܝܘܬܐ ܐܚܪܬܐ ܕܝܠܗ ܡܙܝܕ ܡܢ ܣܘܪܗܒܐ ܕܫܘܢܝܐ ܕܥܘܫܢܐ ܕܥܒܕܐ ܝܢ ܫܚܘܠܐ ܓܝܕܝܐ ܥܠ ܝܪܝܟܘܬܐ ܕܣܪܢܐ ܕܟܘܪܬܐ ܓܝܕܝܬܐ. ܐܝܡܢ ܕܐܬܐ ܫܚܘܠܐ ܓܝܕܝܐ ܓܘ ܕܐܝܐ ܦܢܝܬܐ، ܡܙܝܕ ܠܗ ܩܠܦܐ ܡܝܠܝܢܝܐ ܠܣܘܪܗܒܐ ܕܪܚܫܬܐ ܕܕܐܘܐ ܫܚܘܠܐ ܓܝܕܝܐ ܕܦܠܛ ܡܢ ܕܐܘܐ ܣܪܢܐ. ܐܝܕܢ ܕܘܟܬܐ ܕܐܝܬ ܣܪܢܐ ܡܝܠܝܢܝܐ، ܬܡܐ ܫܚܘܠܐ ܓܝܕܝܐ ܒܘܫ ܒܣܘܪܗܒܐ ܒܐܙܠ ܡܢ ܕܘܟܬܐ ܕܠܝܬ ܣܪܢܐ ܡܝܠܝܢܝܐ، ܠܝܬ ܓܘܗ ܩܠܦܐ ܡܝܠܝܢܝܐ، ܟܕ ܗܘ ܟܐ ܡܙܝܕ ܡܢ ܣܘܪܗܒܐ ܕܪܚܫܬܐ. ܚܪܬܐ ܒܐܬܚ ܡܕܟܪܚ ܕܐܟܝ ܒܪܝܐ ܡܙܝܕܬܐ ܕܪܚܫܬܐ ܕܫܚܘܠܐ ܓܝܕܝܐ ܓܘ ܣܪܢܐ ܡܝܠܝܢܝܐ ܒܘܫ ܒܣܘܪܗܒܐ ܡܢ ܣܪܢܐ ܠܐ ܡܝܠܝܢܝܐ. ܡܪܚ، ܡܐ ܟܪܚ ܒܣܪܢܐ ܕܟܘܪ̈ܬܐ ܓܝܕܝ̈ܐ ܐܢܝ ܕܠܝܬ ܓܘ ܕܡܓܐ ܘܚܒܠܐ ܟܘܒܝܐ، ܟܐ ܗܘܐ ܠܗܝ ܟܘܪ̈ܬܐ ܕܫܘܢ، ܐܢܝ ܕܡܦܪܝ ܠܡܝܠܝܢ. ܠܐܟܐ ܚܙܝܐ ܝܘܚ ܐܟܐ ܝܠܗ ܐܟܐ ܓܪܘܡܐ ܕܟܘܪܬܐ ܕܫܘܢ، ܕܝܠܗ مصدر ܕܐܘܐ ܡܝܠܝܢ. ܐܝܕܢ ܐܘܐ ܡܝܠܝܢ ܕܟܣܐ ܠܩܠܦܐ ܕܣܪܢܐ ܕܟܘܪܬܐ ܓܝܕܝܬܐ ܟܐ ܐܬܐ ܡܢ ܩܠܦܐ، ܝܢ ܡܢ ܟܘܪܬܐ ܕܫܘܢ. ܒܣ ܡܪܚ ܕܠܝܬ ܓܘ ܕܡܓܐ ܘܚܒܠܐ ܟܘܒܝܐ، ܬܡܐ ܒܚܙܚ ܟܘܪ̈ܬܐ ܕܫܘܢ. ܡܬܩܛܥ ܩܠܦܐ ܕܡܝܠܝܢ ܥܠ ܝܘܪܟܐ ܕܣܪܢܐ ܓܘ ܢܩܙ̈ܐ ܣܓܝܐ̈ܐ ܡܫܡܗ̈ܐ ܒܩܛܪܐ ܕܪܢܒܝܪ. ܡܬܘܒܠܐ أنه ܐܘܐ ܣܪܢܐ ܡܝܠܝܢܝܐ ܠܐ ܝܠܗ ܟܠܗ ܐܡܝܢܝܐ ܡܢ بداية ܗܠ نهاية ܟܣܝܐ ܒܡܝܠܝܢ، ܐܠܐ ܐܝܬ ܚܕܟܡܐ ܩܛܥ̈ܐ، ܩܛܝܥ̈ܐ ܠܐܘܐ ܡܝܠܝܢ. ܐܢܐ ܩܛܥ̈ܐ ܒܩܪܚ ܠܗ ܒܫܡܐ ܕܩܛܪܐ ܕܪܢܒܝܪ. ܩܛܪܐ ܕܪܢܒܝܪ ܬܡܐ ܕܦܐܫ ܩܛܝܥܐ ܡܝܠܝܢ ܓܘܗ. ܐܗܐ بالنسبة ܪܘܟܒܐ ܕܟܘܪܬܐ ܓܝܕܝܬܐ ܘܐܢܐ ܙܝܘܕܐ ܘܩܠܦܐ ܡܝܠܝܢܝܐ ܕܟܐ ܗܘܝ ܟܣܝ ܓܘܗ. ܗܕܝܐ ܐܬܚ ܠܫܘܠܡܐ ܓܝܕܝܐ. ܒܐܡܪܐ ܐܡܢܝ ܟܘܪܬܐ ܓܝܕܝܐ ܥܡ ܟܘܪܬܐ ܓܝܕܝܬܐ ܐܚܪܬܐ، ܐܘ ܥܡ ܟܘܪܬܐ ܐܚܪܢܐ، ܐܝܟ ܕܐܡܝܪܢ ܟܘܪܬܐ ܕܩܒܠܬܐ ܕܗܡ ܩܪܚ ܠܗ ܒܫܡܐ ܕܟܘܪܬܐ ܥܩܒܪܬܢܝܐ ܐܘ ܟܘܪܬܐ ܕܬܝܪܬܐ. ܗܕܟܐ ܦܝܫܝ ܐܡܝܢܝ̈ܐ ܡܒܝܢܝܗܝ ܓܒ ܦܨܘܠܐ ܕܝܠܢܝܐ ܩܪܝܐ ܒܫܡܐ ܕܫܒܟܐ ܓܝܕܝܐ. ܦܨܘܠܐ ܕܝܠܢܝܐ ܒܫܡܐ ܕܫܒܟܐ ܓܝܕܝܐ. ܗܕܝܐ ܐܢܐ ܕܝܬ ܚܙܝܐ ܠܗܝ، ܝܠܗ ܟܘܪܬܐ ܓܝܕܝܬܐ ܡܛܝܐ ܠܟܘܪܬܐ ܓܝܕܝܬܐ ܐܚܪܬܐ، ܝܢ ܟܘܪܬܐ ܓܝܕܝܬܐ ܡܛܝܐ ܠܥܩܒܪܬܐ، ܝܢ ܟܘܪܬܐ ܓܝܕܝܬܐ ܡܛܝܐ ܠܟܘܪܬܐ ܕܬܝܪܬܐ. ܦܐ ܐܢܐ ܝܠܗ ܟܘܪܬܐ ܕܩܒܠܬܐ ܕܝܘܚ ܩܪܝܐ ܠܗ. ܐܢܐ ܦܝܫܝ ܡܛܝܐ ܒܐܘܚܕܕܐ ܒܝܕ ܕܘܟܢ̈ܐ ܩܪܝܐ ܒܫܒܟܐ ܓܝܕܝܐ. ܫܒܟܐ ܓܝܕܝܐ ܕܐܟܝ ܝܠܗ؟ ܒܐܡܪܐ ܠܐ ܓܝܫܝ ܟܘܪܬܐ ܓܝܕܝܐ ܚܕ ܒܝ ܐܚܪܬܐ، ܘܠܐ ܓܝܫܝ ܥܡ ܟܘܪܬܐ ܐܚܪܢܐ. ܠܐ ܡܛܝ ܐܢܐ ܣܪܢܐ، ܐܢܐ ܓܝܕܐ ܡܢ ܟܘܪܬܐ ܐܚܪܢܐ ܚܕ ܒܕܗܘ ܐܚܪܢܐ. ܘبالأحرى ܟܠܝܗܝ ܟܘܪܬܐ ܕܓܘܫܡܐ ܠܐ ܚܙܝܬ ܕܒܝܫ ܒܐܘܚܕܕܐ، ܠܐ ܡܛܝ ܒܐܘܚܕܕܐ. لازم ܗܘܐ فراغ ܡܒܝܢܝܗܝ. ܐܝܟ ܕܫܩܠ ܠܢ ܓܘ ܗܘܠܐ ܩܠܘܝܐ ܕܙܩܘܪܐ ܚܘܫܢܐ، ܠܐ ܗܘܝ ܬܪܝ ܟܘܪܬܐ ܕܒܝܫ ܒܐܘܚܕܕܐ. ܗܪ ܗܕܟ ܐܟܐ ܓܘ ܟܘܪܬܐ ܓܝܕܝܐ ܐܝܬ فراغ ܡܒܝܢܝܗܝ، ܐܘ فراغ ܟܐ ܩܪܚ ܠܗ ܒܕܘܟܬܐ ܕܫܒܟܐ ܓܝܕܝܐ، ܝܢ ܟܐ ܩܪܚ ܠܗ ܒܫܡܐ ܕܫܩܐ ܫܒܟܝܐ. ܐܠܐ ܐܝܬ ܪܚܩܘܬܐ ܙܥܘܪܬܐ ܦܪܘܫܬܐ ܒܝܢܝܗܝ، ܩܪܚ ܠܗܝ ܦܫܩܐ ܫܒܟܝܐ ܒܝܢ ܫܘܠܡܐ ܕܣܪܢܐ ܘܒܝܢ ܟܘܪ̈ܬܐ ܕܡܩܒܠܢ̈ܐ. ܐܝܟ ܕܡܚܙܘܝܐ ܝܠܗ ܓܘ ܕܐܗܐ ܪܫܡܐ، ܐܝܬܠܘܟ ܐܟܐ ܣܪܢܐ ܕܟܘܪܬܐ ܓܝܕܝܬܐ ܘܐܟܐ ܫܘܠܡܐ ܓܝܕܝܐ ܕܕܐܘܐ ܣܪܢܐ. ܐܗܐ ܫܘܠܡܐ ܓܝܕܝܐ ܠܐ ܝܠܗ ܡܛܝܐ ܥܡ ܟܘܪܬܐ ܕܩܒܠܢܐ، ܒܣܒܒ ܐܝܬ ܚܕ فراغ، ܐܝܬ ܚܕ ܫܩܐ ܡܐ ܒܝܢܝܗܝ ܕܩܪܝܐ ܝܠܗ ܒܫܡܐ ܕܫܩܐ ܫܒܟܝܐ. ܐܗܐ فراغ ܠܐ ܩܒܠ ܐܝ ܟܘܪܬܐ ܕܓܝܫܐ ܥܡ ܕܗܝ ܟܘܪܬܐ. ܒܐܡܪܐ ܓܘ ܫܒܟܐ ܓܝܕܝܐ ܐܝܬ ܟܘܪܬܐ ܕܡܫܢܝܐ، ܫܚܘܠܐ ܓܝܕܝܐ، ܩܪܚ ܠܗ ܒܫܡܐ ܕܟܘܪܬܐ ܩܕܡ ܫܒܟܝܬܐ. ܐܝ ܕܝܠܗ ܡܝܬܘܝܐ ܫܚܘܠܐ ܓܝܕܝܐ ܓܘ ܕܐܘܐ ܫܩܐ ܫܒܟܝܐ، ܩܪܚ ܠܗ ܒܟܘܪܬܐ ܩܕܡ ܫܒܟܝܬܐ. ܚܙܝܬ ܐܟܐ ܟܬܝܒܚ ܠܗ ܩܕܡ ܫܒܟܝܬܐ، ܣܒܒ ܐܬܝܐ ܩܕܡ ܕܐܘܐ فراغ. ܘܟܘܪܬܐ ܡܩܒܠܢܬܐ، ܐܢ ܝܠܗ ܟܘܪܬܐ ܓܝܕܝܬܐ ܝܢ ܥܩܒܪܬܢܝܬܐ ܝܢ ܬܝܪܬܐ، ܟܐ ܩܪܚ ܠܗ ܒܟܘܪܬܐ ܒܬܪ ܫܒܟܝܬܐ، ܣܒܒ ܐܬܝܐ ܝܠܗ ܡܒܬܪ ܕܐܘܐ فراغ. ܦܐܝܐ ܝܠܗ ܟܘܪܬܐ ܒܬܪ ܫܒܟܝܬܐ. ܒܐܡܪܐ ܟܕ ܚܘܦܛܐ ܟܗܪܒܝܐ ܓܘ ܟܘܪ̈ܬܐ ܓܝܕܝ̈ܐ ܡܥܒܕ ܓܘ ܚܪܪܬܐ ܕܗܘܠܐ ܟܝܡܝܝܐ، ܩܪܚ ܠܗ ܒܫܡܐ ܕܡܘܒܠܢ̈ܐ ܓܝܕܝ̈ܐ. ܐܝܡܢ ܕܐܬܝܐ ܚܘܦܛܐ ܟܗܪܒܝܐ ܠܫܘܠܡܐ ܓܝܕܝܐ، ܐܝܬ ܓܘ ܫܘܠܡܐ ܓܝܕܝܐ ܐܢܝ ܡܘܒܠܢ̈ܐ ܓܝܕܝ̈ܐ، ܒܬ ܐܬܚ ܫܩܠܚ ܠܗ ܐܘ ܡܠܘܐܐ ܓܘ ܫܩܐ ܫܒܟܝܐ ܕܝܠܢܝܐ. ܦܝܫܝ ܡܚܘܪܪܐ ܐܢܝ ܡܘܒܠܢ̈ܐ ܓܝܕܝ̈ܐ ܓܘ ܫܩܐ ܫܒܟܝܐ ܓܝܕܝܐ، ܘܥܒܕܝ ܐܢܝ ܡܘܒܠܢ̈ܐ ܠܓܕܫܬܐ ܕܚܘܦܛܐ ܟܗܪܒܝܐ ܓܘ ܟܘܪܬܐ ܓܝܕܝܬܐ ܐܬܝܢܬܐ، ܝܢ ܒܬܪ ܫܒܟܝܬܐ. ܐܢܝ ܕܐܬܝ ܘܕܦܫܝ ܒܘܬ ܡܩܒܠܢ̈ܐ ܒܬܪ ܫܒܟܝ̈ܐ، ܘܡܥܒܕܝ ܩܕ ܡܛܪܣܬܐ ܕܚܕ ܫܚܘܠܐ ܓܝܕܝܐ ܚܕܬܐ ܓܘ ܟܘܪܬܐ ܒܬܪ ܫܒܟܝܬܐ. ܘܗܕܟܐ ܬܘܩܢܐ ܓܝܕܝܐ ܦܐܫ ܙܗܝܪܐ ܠܚܘܦܛܐ ܒܐܘܪܚܐ ܕܚܘܦܛܐ ܟܗܪܒܝܐ ܓܘ ܟܘܪܬܐ ܓܝܕܝܬܐ، ܐܝܐ ܚܕ، ܘܒܐܘܪܚܐ ܕܫܚܘܠܐ ܟܝܡܝܝܐ ܕܕܘܡܝܐ ܕܡܘܒܠܢ̈ܐ ܓܝܕܝ̈ܐ ܒܝܢ ܟܘܪ̈ܬܐ ܓܝܕܝ̈ܐ ܝܢ ܓܘ ܫܩܐ ܫܒܟܝܐ. فإذن ܗܕܟܐ ܫܚܘܠܐ ܓܝܕܝܐ ܦܐܫ ܒܕܘܡܝܐ ܕܫܚܘܠܐ ܟܗܪܒܝܐ ܘܫܚܘܠܐ ܟܝܡܝܝܐ. ܒܕܘܡܝܐ ܕܫܚܘܠܐ ܟܗܪܒܝܐ ܓܘ ܟܘܪܬܐ ܓܝܕܝܬܐ ܘܡܐ ܒܝܢ ܟܘܪ̈ܬܐ ܓܝܕܝ̈ܐ ܝܠܗ ܒܕܘܡܝܐ ܕܫܚܘܠܐ ܟܝܡܝܝܐ. ܐܢܝ ܬܪܬܝ ܡܚܕܕܐ ܒܩܪܚ ܠܗܝ ܒܫܡܐ ܕܫܚܘܠܐ ܓܝܕܝܐ. ܐܗܐ ܒܘܬ ܟܘܪ̈ܬܐ ܓܝܕܝ̈ܐ ܘܪܘܟܒܝ ܘܫܩܐ ܫܒܟܝܐ ܘܡܘܒܠܢ̈ܐ ܓܝܕܝ̈ܐ ܕܐܝܬܢ ܓܘܗ. ܗܕܝܐ ܐܬܚ ܫܩܠܚ ܫܚܘܠܐ ܓܝܕܝܐ ܚܙܕܚ ܠܗܝ. ܒܐܡܪܐ ܠܢ ܩܘܪܒܐ ܕ200 ܫܢ̈ܐ ܩܢܐ ܠܗ ܝܕܘܥ̈ܐ ܥܠ ܥܩܒܪ̈ܝܬܐ ܡܢ ܚܝܘܬ̈ܐ ܡܝ̈ܬܐ، ܐܝܟ مثلا ܚܕ ܟܬܝܬܐ ܩܛܠܬܐ، ܐܬܬ ܫܩܠܬ ܚܕ ܥܛܡܐ ܕܗܝ ܟܬܝܬܐ، ܘܡܥܒܪܐ ܥܒܪܐ ܚܕ ܠܦܐ ܟܗܪܒܝܐ، ܘܗܕܟܐ ܚܙܐ ܠܗܝ ܟܡܫ ܠܗܝ ܐܢܝ ܥܩܒܪ̈ܝܬܐ ܕܐܝܐ ܥܛܡܐ. ܐܝܟ ܕܟܡܫܝ ܥܩܒܪ̈ܝܬܐ ܚܝ̈ܐ، ܩܡ ܕܦܝܫܐ ܩܛܠܬܐ ܐܝܐ ܥܩܒܪܬܐ، ܟܐ ܟܡܫܐ ܗܪ ܐܝܟ ܕܟܡܫ ܠܗ ܒܬܪ ܓܠܚܬܐ ܠܦܐ ܟܗܪܒܝܐ ܒܬܪ ܩܛܠܬܐ ܕܐܗܐ ܚܝܘܐ مثلا. ܗܕܟܐ ܝܕܥ ܠܗܘܢ ܝܕܘܥ̈ܐ ܕܫܬܐ ܕܟܘܪܬܐ ܓܝܕܝܬܐ ܟܐ ܬܟܠܐ ܥܠ ܚܘܦܛܐ ܟܗܪܒܝܐ. ܝܥܢܝ ܟܠ ܟܘܪܬܐ ܓܝܕܝܬܐ ܟܐ ܝܠܗ ܗܘܝܐ، ܗܘܐ ܠܗ ܦܘܠܚܢܐ ܒܕܘܡܝܐ ܕܫܚܘܠܐ ܟܗܪܒܝܐ. ܒܐܡܪܐ ܟܠ ܟܘܪ̈ܬܐ ܓܝܕܝ̈ܐ ܡܫܚܢܐ ܓܘܝܗܝ ܒܫܚܘܢܬܐ ܟܗܪܒܝܬܐ، ܚܠܦܐ ܡܢ ܫܚܘܢܬܐ ܟܗܪܒܝܬܐ ܕܝܠܗ ܒܪܝܐ. ܘܦܐܫ ܩܪܝܐ ܐܗܐ ܫܘܚܠܦܐ ܕܫܚܘܢܝܬܐ ܟܗܪܒܝܐ ܒܝܢ ܓܘܝܐ ܕܚܠܒܐ ܘܒܪܝܐ ܒܫܡܐ ܕܥܘܫܢܐ ܕܚܠܒܐ. ܐܝܟ ܕܝܘܚ ܫܩܝܠܐ ܓܘ فيزياء ܩܪܚ ܠܗ ܐܗܐ ܥܘܫܢܐ ܒܫܘܚܠܦܐ ܕܫܚܘܢܝܬܐ ܠܡܪܙܢܐ ܕܚܕ ܚܠܒܐ، ܩܪܚ ܠܗ ܒܫܡܐ ܕܥܘܫܢܐ. ܦܠܛ ܥܘܫܢܐ ܕܚܠܒܐ ܡܢ ܙܘܥܐ ܕܫܘܢܝܐ ܕܐܝܘܢ̈ܐ ܥܒܪ ܚܠܒܐ ܟܘܪܬܢܝܐ. ܟܠ ܥܘܫܢܐ ܡܪܚ ܠܗ، ܓܘܝܐ ܕܚܠܒܐ ܝܠܗ فرق ܫܚܘܢܬܐ ܡܢ ܒܪܝܐ ܕܚܠܒܐ. ܦܐ ܐܝܐ ܐܬܝܐ ܠܢ ܡܢ ܙܘܥܐ ܕܫܘܢܝܐ ܕܐܝܘܢ̈ܐ ܥܒܪ ܕܐܘܐ ܚܠܒܐ ܟܘܪܬܢܝܐ. ܘܬܟܠ ܙܘܥܐ ܕܫܘܢܝܐ ܕܐܢܝ ܐܝܘܢ̈ܐ ܥܠ ܩܕܡܝܐ ܝܠܗ ܡܨܝܬܐ ܕܐܢܝ ܐܝܘܢ̈ܐ ܥܠ ܦܪܣܬܐ ܥܒܪ ܕܐܢܝ ܚܠܒ̈ܐ ܟܘܪܬܢܝ̈ܐ. ܚܙܚ ܡܨܝ ܕܦܪܣܝ ܕܠܐ ܡܦܠܚܬܐ ܕܬܘܩܦܐ ܥܒܪ ܕܐܘܐ ܚܠܒܐ. مثلا ܐܕܝܐ ܐܝ ܒܘܒܐ ܕܦܘܬܣܝܘܡ ܩܒܠ ܠܐܝܘܢ ܕܦܘܬܣܝܘܡ ܕܦܪܣܝ ܡܢ ܕܐܘܐ ܓܒܐ ܠܐܘܐ ܓܒܐ ܐܚܪܢܐ. ܐܝܢܐ ܒܘܒܐ ܕܨܘܕܝܘܡ ܘܠܐ ܕܒܝܪܐ ܠܐ ܩܒܠܝ ܕܦܪܣܝ ܐܝܘܢ ܕܨܘܕܝܘܡ ܡܢ ܒܪܝܐ ܠܓܘܝܐ. ܗܕܟܐ ܐܝܬ ܚܕܟܡܐ ܐܝܘܢ̈ܐ ܡܨܝ ܕܦܪܣܝ ܘܚܕܟܡܐ ܐܝܘܢ̈ܐ ܠܐ ܡܨܝ ܕܦܪܣܝ. ܘܩܢܛܪܢܬܐ ܕܐܝܘܢ̈ܐ ܓܘܝܐ ܕܟܘܪܬܐ ܘܒܪܝܐ. طبعا ܦܪܣܬܐ ܟܠܝܐ ܥܠ ܩܢܛܪܢܬܐ ܕܐܝܘܢ، ܐܢ ܝܠܗ ܚܕܐ ܕܘܟܬܐ ܡܪܐ ܩܢܛܪܢܬܐ ܥܠܝܬܐ، ܦܪܣܝ ܠܕܘܟܬܐ ܕܝܠܗ ܡܪܐ ܩܢܛܪܢܬܐ ܟܘܦܬܐ. ܘܕܬܠܬܐ ܝܠܗ ܫܚܘܢܬܐ ܟܗܪܒܝܬܐ ܕܡܫܡܗܝ ܒܝܗ ܐܢܐ ܐܝܘܢ̈ܐ، ܐܢ ܝܠܗ ܣܝܘܡܐ ܐܝܟ ܐܝܘܢ ܕصوديوم ܘpotassium، ܝܢ ܓܠܘܙܐ ܐܝܟ ܐܝܘܢ ܕكلوريد، ܐܢ ܕܣܢܩܚ ܠܗ ܓܘ ܬܪܣܬܐ ܕܫܚܘܠܐ ܓܝܕܝܐ ܝܠܗ. ܒܐܡܪܐ ܦܪܣܝ ܐܝܘܢ̈ܐ ܥܒܪ ܚܠܒܐ ܟܘܪܬܢܝܐ ܠܟܘܪܬܐ ܓܝܕܝܬܐ ܒܐܘܪܚܐ ܕܥܒܪܬܐ ܥܒܪ ܦܪܘܬܝܢ̈ܐ ܦܠܚܝ ܐܝܟ ܐܒܘܒ̈ܐ ܐܝܘܢܝ̈ܐ. ܩܕ ܦܪܣܝ ܐܝܘܢ̈ܐ ܒܣܢܩܚ ܠܐܢܐ ܐܒܘܒ̈ܐ ܐܝܘܢܝ̈ܐ. طبعا ܐܢܐ ܐܒܘܒ̈ܐ ܐܝܘܢܝ̈ܐ ܟܐ ܦܝܫܝ ܡܘܦܠܚܐ ܓܘ ܥܡܠܝܬܐ ܕܦܪܣܬܐ، ܝܥܢܝ ܠܐ ܝܠܗ ܣܢܝܩܬܐ ܠܡܦܠܚܬܐ ܕܬܘܩܦܐ ܩܕ ܦܝܫܝ ܦܪܝܣܐ ܐܝܘܢ̈ܐ ܥܒܪ ܕܐܢܐ. ܘܟܠ ܐܒܘܒܐ ܐܝܘܢܝܐ ܒܐܡܪܐ، ܟܠ ܐܕܫܐ ܡܢ ܐܒܘܒܐ ܐܝܘܢܝܐ ܩܒܠ ܒܥܒܪܬܐ ܕܐܝܘܢ̈ܐ ܕܝܠܢܝ̈ܐ. ܗܕܝܐ ܐܘ ܐܒܘܒܐ ܐܝܘܢܝܐ ܩܪܝܐ ܝܘܚ ܒܫܡܐ ܕpotassium، ܝܥܢܝ ܒܣ ܒܩܒܠ ܠܐܝܘܢ ܕpotassium ܕܦܪܣ ܥܒܪ ܕܗܘ. ܗܪ ܗܕܟ بالنسبة ܕܐܒܘܒܐ ܕsodium، ܗܘ ܕܝܠܗ ܕܝܠܢܝܐ ܒܐܝܘܢ ܕsodium. ܟܕ ܦܬܚܝ ܚܕܟܡܐ ܐܒܘܒ̈ܐ ܐܝܘܢܝ̈ܐ ܐܘ ܚܠܩܝ، ܒܬ ܟܠܬܐ ܥܠ ܥܘܫܢܐ ܕܚܠܒܐ. ܚܙܚ ܐܝܟ ܕܝܗ ܒܝܚܐ ܝܠܗ ܓܘ ܥܘܫܢܐ ܕܢܝܚܘܬܐ ܕܐܬܚ ܫܩܠܚ ܠܗ، ܒܚܙܬ ܐܒܘܒܐ ܕsodium ܝܠܗ ܕܒܝܪܐ ܘܐܒܘܒܐ ܕpotassium ܝܠܗ ܦܬܝܚܐ. ܘܐܢܝ ܫܚܠܦܝ ܐܝܡܢ ܕܦܝܫܝ ܥܘܫܢܐ ܕܥܒܕܐ، ܒܚܙܬ ܐܒܘܒܐ ܕsodium ܦܝܫܝ ܦܬܝܚܐ ܘpotassium ܦܝܫܝ ܕܒܝܪܐ. ܐܝܐ ܓܘ حالة ܕܥܘܫܢܐ ܕܥܒܕܐ. ܒܐܡܪܐ ܟܠ ܫܘܚܠܦܐ ܓܘ ܥܘܫܢܐ ܕܚܠܒܐ ܟܡܐ ܕܗܘܐ ܦܫܝܛܐ، ܡܬܥܒܕ ܓܘ ܥܒܪܘܬܐ ܕܚܠܒܐ ܟܘܪܬܢܝܐ ܒܡܐ ܕܝܠܗ ܕܝܠܢܝܐ ܒܐܝܘܢ ܡܬܚܒܐ. ܐܢ ܒܪܐ ܠܗ ܚܕ ܫܘܚܠܦܐ ܟܡܐ ܕܗܘܐ ܒܨܘܪܐ ܓܘ ܚܠܒܐ ܟܘܪܬܢܝܐ، ܥܘܫܢܐ ܕܚܠܒܐ، ܟܡܐ ܕܗܘܐ ܦܫܝܛܐ، ܟܐ ܬܥܒܕ ܥܠ ܕܐܢܐ ܥܒܪܘܬܐ ܕܐܢܐ ܐܒܘܒ̈ܐ ܐܝܘܢܝ̈ܐ. ܝܥܢܝ ܟܠ ܫܘܚܠܦܐ ܕܒܪܐ ܠܗ ܟܗܪܒܐܝܬ ܓܘ ܚܠܒܐ ܟܘܪܬܢܝܐ، ممكن ܦܬܚܝ ܚܕܟܡܐ ܐܒܘܒ̈ܐ ܘܕܒܪܝ ܐܒܘܒ̈ܐ ܐܝܘܢܝ̈ܐ ܐܚܪ̈ܢܐ. ܘܐܝܘܢ̈ܐ ܒܥܒܪܬܝ ܠܟܘܪܬܐ ܓܝܕܝܬܐ ܐܘ ܦܠܛܬܝ ܡܢܗ، ܬܥܒܕܝ ܒܓܪܝ ܠܥܘܫܢܐ ܕܚܠܒܐ. ܐܝܡܢ ܕܥܒܪܝ ܐܝܘܢ ܕsodium ܠܓܘܝܐ ܕܟܘܪܬܐ، ܒܫܚܠܦ ܫܚܘܢܝܬ̈ܐ ܓܘܝܐ ܦܝܫܝ ܣܝܘܡܐ، ܘܒܪܝܐ ܦܝܫܝ ܓܠܘܙܐ. ܐܝܕܢ ܐܘܦ ܐܝܘܢ̈ܐ ܐܝܬ ܠܗ ܓܪܐ ܓܘ ܥܘܫܢܐ ܕܚܠܒܐ. ܠܐ ܒܣ ܥܘܫܢܐ ܕܚܠܒܐ ܡܬܥܒܕ ܥܠ ܦܬܚܬܐ ܘܕܒܪܬܐ ܕܐܒܘܒ̈ܐ ܐܝܘܢܝ̈ܐ، ܐܝܢܐ ܐܘܦ ܐܝܘܢ̈ܐ ܐܢ ܥܒܪܝ ܘܦܠܛܝ ܠܓܘܝܐ ܘܒܪܝܐ ܕܟܘܪܬܐ، ܟܐ ܡܫܚܠܦܝ ܡܢ ܥܘܫܢܐ ܕܚܠܒܐ ܟܘܪܬܢܝܐ. ܘܐܢܝ ܒܐܬܚ ܡܕܟܪܚ ܠܗܝ ܓܘ ܥܘܫܢܐ ܕܢܝܚܘܬܐ ܘܥܘܫܢܐ ܕܥܒܕܐ ܕܐܬܝ ܠܡܕܟܪܬܐ. ܗܕܝܐ ܐܬܚ ܠܥܘܫܢܐ ܕܢܝܚܘܬܐ، ܚܙܚ ܕܐܟܝ ܝܠܗ ܘܡܐ ܒܪܐ. طبعا ܩܪܝܐ ܝܘܚ ܠܗ ܥܘܫܢܐ ܕܢܝܚܘܬܐ ܟܕ ܟܘܪܬܐ ܗܘܝܐ ܓܘ ܐܝܟܢܝܘܬܐ ܕܢܝܚܘܬܐ، ܝܥܢܝ ܠܐ ܩܒܠܐ ܐܘ ܡܫܕܪܐ ܫܚܘܠܐ ܓܝܕܝܐ. ܠܝܬ ܚܕ ܙܘܗܪܐ ܐܠܗ، ܠܐ ܕܝܠܗ ܡܬܥܒܘܕܐ ܘܠܐ ܕܝܠܗ ܡܫܢܘܝܐ ܫܚܘܠܐ ܓܝܕܝܐ ܠܟܘܪܬܐ ܐܚܪܢܐ. ܒܐܡܪܐ ܓܘ ܥܘܫܢܐ ܕܢܝܚܘܬܐ ܗܘܝܐ ܩܢܛܪܢܬܐ ܕܦܪܘܬܝܢܐ ܓܠܘܙܐ ܕܫܚܘܢܬܐ، ܘܐܝܘܢܐ ܕpotassium ܣܝܘܡܐ ܕܫܚܘܢܬܐ ܓܘܝܐ ܕܟܘܪܬܐ ܒܘܫ ܥܠܝܐ ܡܢ ܡܐ ܕܝܠܗ ܒܪܝܐ. ܘܦܝܫܐ ܩܢܛܪܢܬܐ ܕܐܝܘܢܐ ܕsodium ܒܪܝܐ ܕܟܘܪܬܐ ܒܘܫ ܥܠܝܐ ܡܢܗ ܓܘܝܐ. ܐܟܐ ܐܒܘܒܐ ܕsodium ܚܙܝܐ ܝܬ ܕܒܝܪܐ، ܗܕܟܐ ܐܝܘܢܐ ܕsodium ܦܝܫܝ، ܠܐ ܦܪܣܝ ܥܒܪ ܚܠܒܐ ܟܘܪܬܢܝܐ. ܐܝܢܐ ܐܒܘܒܐ ܕpotassium ܝܠܗ ܦܬܝܚܐ، ܐܒܘܒܐ ܕpotassium ܩܒܠܝ ܠܐܝܘܢܐ ܕpotassium ܕܦܪܣܝ ܥܒܪ ܚܠܒܐ ܟܘܪܬܢܝܐ. ܝܥܢܝ ܩܢܛܪܢܬܐ ܕpotassium ܦܝܫܐ ܐܟܐ ܒܪܝܐ ܐܝܟ ܩܢܛܪܢܬܐ ܓܘܝܐ. ܐܝܢܐ ܫܚܘܢܝܬ̈ܐ ܓܠܘܙܐ ܐܬܝ ܡܢ ܦܪܘܬܝܢܐ ܓܠܘܙܐ ܕܐܝܬܢ ܓܘܝܐ ܕܚܠܒܐ ܟܘܪܬܢܝܐ. ܐܢܝ ܕܠܐ ܡܨܝ ܕܦܠܛܝ ܒܪܝܐ ܕܟܘܪܬܐ ܣܒܒ ܝܠܗ ܓܘܪܐ ܕܐܓܪܐ، ܗܕܝܐ ܒܐܬܚ ܡܕܟܪܚ ܠܗܝ. ܒܐܡܪܐ ܩܢܛܪܢܬܐ ܕܐܝܘܢܐ ܕsodium ܘܐܝܘܢܐ ܕpotassium ܟܐ ܦܠܛܐ ܡܢ ܦܘܡܦܐ ܕsodium ܘpotassium، ܐܝ ܕܚܘܫܩܝ ܠܗ ܓܘ ܣܕܪܐ ܚܡܝܫܝܐ. ܐܡܝܪ ܗܘܐ ܠܢ ܐܢܝ ܡܫܢܝ ܡܘܒܠܢܘܬܐ ܟܫܝܪܬܐ، ܐܝܘܢܐ ܕsodium ܠܒܪܝܐ ܕܟܘܪܬܐ ܐܝܟ ܕܝܬ ܚܙܝܐ ܓܘ ܕܐܗܐ ܕܘܡܝܐ، ܘܐܝܘܢܐ ܕpotassium ܠܓܘܝܐ ܕܟܘܪܬܐ ܐܝܟ ܕܝܬ ܚܙܝܐ ܐܢܝ ܦܪܬܘܩܠܝ̈ܐ ܝܠܗ ܦܠܛܐ ܒܪܝܐ ܝܠܗ ܐܝܘܢܐ ܕsodium، ܘܐܝܡܢ ܕܝܠܗ ܦܠܛܐ ܒܪܝܐ ܡܦܠܘܚܐ ܝܠܗ ATP، ܘܓܘ ܦܠܛܬܐ ܝܠܗ ܒܪܝܐ ܡܥܒܘܪܐ ܝܠܗ ܐܝܘܢܐ ܕpotassium ܠܓܘܝܐ ܕܟܘܪܬܐ. طبعا ܐܝܐ ܟܠܗ ܒܪܝܐ ܝܠܗ ܒܐܝܬܘܬܐ ܕATP، ܝܥܢܝ ܡܦܠܚܐ ܬܘܩܦܐ، ܐܝܕܢ ܐܘܐ ܝܠܗ ܦܘܡܦܐ ܕܐܝܘܢܐ، ܦܘܡܦܐ ܕsodium potassium، ܕܝܠܗ ܡܦܠܘܛܐ sodium ܒܪܝܐ ܘܡܥܒܘܪܐ potassium ܠܓܘܝܐ. فإذن ܐܘܐ ܦܘܡܦܐ ܝܠܗ ܡܦܠܘܛܐ ܐܝܘܢ sodium ܒܪܝܐ، ܘܒܘܒܐ ܕصوديوم ܝܠܗ ܕܒܝܪܐ، ܡܗܕܟܐ ܐܝܘܢܐ ܕصوديوم ܝܠܗ ܟܦܫܐ ܒܪܝܐ ܕܟܘܪܬܐ ܒܘܫ ܡܢ ܓܘܝܐ ܕܟܘܪܬܐ. ܐܘܦ ܐܢܝ ܐܝܘܢ̈ܐ ܕصوديوم ܕܝܠܗ ܒܪܝܐ ܓܘܝܐ ܕܟܘܪܬܐ، ܐܘܦ ܐܢܝ ܦܝܫܝ ܡܦܘܠܛܐ ܒܪܝܐ. ܦܐ ܡܗܕܟܐ ܐܝܘܢ̈ܐ ܣܝܘܡ̈ܐ ܦܝܫܝ ܟܦܝܫܐ ܒܩܢܛܪܢܘܬܐ ܪܒܐ ܒܘܫ ܪܒܬܐ ܓܘ ܒܪܝܐ ܕܟܘܪܬܐ ܒܘܫ ܡܢ ܓܘܝܐ. ܡܢ ܗܕܟ ܒܪܝܐ ܦܝܫܐ ܣܝܘܡܬܐ ܕܫܚܘܢܬܐ، ܘܓܘܝܐ ܦܝܫܐ ܓܠܘܣܬܐ ܡܢ ܐܝܬܘܬܐ ܕܦܪܘܬܝܢ̈ܐ ܓܠܘܙ̈ܐ ܓܘܝܐ ܕܟܘܪܬܐ ܒܘܫ ܡܢ ܒܪܝܐ. ܐܗܐ ܒܝܕ ܦܘܡܦܐ ܕصوديوم ܦܘܬܣܝܘܡ ܦܝܫܝ ܒܪܝܐ. طبعا ܐܝܬܠܢ ܚܕ ܦܘܫܩܐ ܠܐܗܐ ܥܡܠܝܬܐ، ܒܐܡܪܐ ܡܫܢܝ ܐܝܘܢ̈ܐ ܥܒܪ ܚܠܒܐ ܟܘܪܬܢܝܐ ܒܬܪܝ ܐܘܪ̈ܚܬܐ، ܐܝܐ ܚܕ ܡܕܟܪܬܐ ܠܣܕܪܐ ܚܡܝܫܝܐ. ܐܘܪܚܐ ܩܕܡܝܬܐ ܒܝܕ ܐܒܘܒ̈ܐ ܐܝܘܢܝ̈ܐ، ܐܝܡܢ ܕܐܡܪܢ ܐܒܘܒ̈ܐ ܐܝܘܢܝ̈ܐ ܒܡܥܢܐ ܠܐ ܒܪܝܐ ܦܪܣܬܐ ܘܐܠܐ، ܝܥܢܝ ܒܚܠܬܐ ܒܪܝܐ ܦܪܣܬܐ ܘܠܐ ܒܪܝܐ ܡܦܠܚܬܐ ܕܬܘܩܦܐ. ܐܝܢܐ ܦܘܡܦܐ ܕܚܠܒܐ ܦܝܫܝ ܒܝܕ ܡܦܠܚܬܐ ܕܬܘܩܦܐ ܐܝܟ ܕܚܙܝܐ ܝܠܗ ܒܕܐܗܐ ܐܣܟܝܡܐ، ܘܐܝܐ ܝܠܗ ܒܝܕ ܡܘܒܠܢܘܬܐ ܟܫܝܪܬܐ. ܐܝܢܐ ܐܝܘܢ̈ܐ ܕصوديوم ܠܐ ܦܪܣܝ ܥܒܪ ܚܠܒܐ ܒܝܕ ܐܒܘܒ̈ܐ ܕصوديوم، ܣܒܒ ܝܠܗ ܕܒܝܪܐ ܐܝܟ ܕܚܙܝܐ ܓܘ ܕܐܗܐ ܐܣܟܝܡܐ، ܗܕܟܐ ܦܝܫܝ ܟܦܝܫܐ ܒܪܝܐ. ܘܒܝܕ ܦܘܡܦܐ ܕصوديوم ܐܢܝ ܦܝܫܝ ܡܦܘܠܛܐ، ܐܢܝ ܕܐܝܬ ܓܘܝܐ ܗܪ ܗܕܟ ܦܝܫܝ ܡܦܘܠܛܐ ܒܪܝܐ، ܐܝܕܢ ܟܦܫܝ ܐܝܘܢ̈ܐ ܕصوديوم ܒܪܝܐ ܕܟܘܪܬܐ ܒܩܢܛܪܢܘܬܐ ܒܘܫ ܪܒܬܐ. ܐܝܢܐ ܐܝܘܢ̈ܐ ܕܦܘܬܣܝܘܡ ܗܘܝ ܒܦܪܣܐ ܒܚܐܪܘܬܐ ܓܘ ܟܕ ܐܒܘܒܝܗܝ ܗܘܝ ܦܬܝܚܐ، ܐܝܟ ܚܙܝܬܐ ܝܠܗ ܦܬܝܚܐ، ܦܐ ܦܪܣܝ ܒܚܐܪܘܬܐ، ܡܢ ܗܕܟ ܩܢܛܪܢܘܬܝܗܝ ܒܪܝܐ ܘܓܘܝܐ ܦܝܫܐ ܫܘܝܐ. ܘܦܝܫܝ ܡܥܒܪܐ ܠܓܘܝܐ ܕܟܘܪܬܐ ܒܝܕ ܦܘܡܦܐ ܕܦܘܬܣܝܘܡ، ܐܝܟ ܚܙܝܐ ܬܠܬܐ ܐܝܘܢ̈ܐ ܕصوديوم ܝܠܗ ܦܠܛܐ ܘܬܪܝ ܐܝܘܢ̈ܐ ܕܦܘܬܣܝܘܡ ܝܠܗ ܥܒܪܐ، ܗܕܟܐ ܡܙܝܕܝ ܫܚܘܢܝܬܐ ܣܝܘܡܐ ܒܪܝܐ ܒܘܫ ܡܢ ܓܘܝܐ، ܡܢ ܗܕܟ ܦܝܫܐ ܒܪܝܐ ܣܝܘܡܬܐ ܕܫܚܘܢܬܐ. ܐܗܐ بالنسبة ܥܘܫܢܐ ܕܢܝܚܘܬܐ ܓܘ ܙܘܥܐ ܕܫܘܢܝܐ ܕܐܝܘܢ̈ܐ ܕصوديوم ܘܦܘܬܣܝܘܡ. ܒܐܡܪܐ ܚܠܒܐ ܟܘܪܬܢܝܐ ܝܠܗ ܡܥܒܪܢܐ ܠܚܕܟܡܐ ܐܝܘܢ̈ܐ، ܩܐ ܡܟܡܠܬܐ ܕܦܘܫܩܐ ܕܐܡܪܢ. ܒܐܡܪܐ ܟܕ ܐܝܘܢ̈ܐ ܕصوديوم ܠܐ ܦܪܣܝ ܒܦܫܝܛܘܬܐ ܥܒܪ ܚܠܒܐ، ܐܠܐ ܒܓܕܫܝ ܒܪܝܐ ܕܟܘܪܬܐ. ܣܒܒ ܐܒܘܒܝܗܝ ܗܘܝ ܕܒܝܪܐ، ܐܒܘܒܐ ܕصوديوم ܗܘܝ ܕܒܝܪܐ ܓܘ ܥܘܫܢܐ ܕܢܝܚܘܬܐ، ܗܕܟܐ ܐܝܘܢ̈ܐ ܕصوديوم ܠܐ ܦܪܣܝ، ܐܝܢܐ ܦܝܫܝ ܒܪܝܐ. ܘܦܪܘܬܝܢ̈ܐ ܓܠܘܙ̈ܐ ܕܫܚܘܢܬܐ ܦܝܫܝ ܓܘ ܟܘܪܬܐ، ܣܒܒ ܐܢܝ ܝܠܗ ܓܘܪܐ ܕܥܓܪܐ ܘܠܐ ܡܨܝ ܕܦܠܛܝ. ܐܝܟ ܚܙܝܬܐ ܦܪܘܬܝܢ̈ܐ ܝܠܗ، ܐܢܝ ܦܪܘܬܝܢ ܓܘܪ̈ܐ ܝܠܗ، ܠܐ ܡܨܝ ܕܦܪܣܝ ܥܒܪ ܚܠܒܐ ܟܘܪܬܢܝܐ ܣܒܒ ܝܠܗ ܓܘܪ̈ܐ ܘܐܢܝ ܝܠܗ ܡܪܐ ܡܫܘܚܬܐ ܓܠܘܣܬܐ. ܘܟܕ ܐܝܘܢ̈ܐ ܕܦܘܬܣܝܘܡ ܡܫܢܝ ܒܚܐܪܘܬܐ ܥܒܪ ܚܠܒܐ ܟܘܪܬܢܝܐ ܘܓܢܝ، ܚܙܝ ܐܝܟ ܐܡܪܚ، ܘܓܢܝ ܠܦܪܣܬܐ ܠܒܪܝܐ ܕܟܘܪܬܐ، ܐܝܕܢ ܗܕܟܐ ܒܘܫ ܒܙܝܕܝ ܒܪܝܐ ܕܟܘܪܬܐ، ܐܗܐ ܦܠܛܐ ܚܐܪܐ ܠܐܝܘܢ̈ܐ ܕܦܘܬܣܝܘܡ ܘܦܝܫܬܐ ܕܦܪܘܬܝܢ̈ܐ ܓܠܘܙ̈ܐ ܠܓܘܝܐ، ܐܚܢܝ ܐܡܪܚ ܐܝܘܢ̈ܐ ܕܦܘܬܣܝܘܡ ܝܠܗ ܚܐܪ̈ܐ ܡܨܝ ܕܦܠܛܝ ܘܥܒܪܝ، ܘܓܢܝ بالأخص ܠܦܠܛܬܐ ܒܪܝܐ ܕܟܘܪܬܐ، ܗܕܟܐ ܡܙܝܕܝ ܫܚܘܢܝܬܐ ܣܝܘܡܐ ܒܪܝܐ، ܘܦܝܫܬܐ ܕܦܪܘܬܝܢ̈ܐ ܓܠܘܙ̈ܐ ܓܘܝܐ، ܥܒܕܐ ܡܥܒܕܐ ܐܗܐ ܠܫܘܠܡܐ ܥܒܕܬܐ ܕܓܘܝܐ ܕܟܘܪܬܐ ܓܠܘܣܬܐ ܕܫܚܘܢܬܐ ܒܚܡܘܬܐ ܕܒܪܝܐ ܕܝܠܗ ܣܝܘܡܬܐ ܕܫܚܘܢܬܐ. ܥܠ ܗܕܐ ܫܡܗ ܚܠܒܐ ܟܘܪܬܢܝܐ ܓܘ ܐܝܟܢܝܘܬܐ ܕܢܝܚܘܬܐ ܒܩܘܛܒܝܘܬܐ، ܝܥܢܝ ܫܘܚܠܦܐ ܓܘ ܫܚܘܢܝܬܐ ܐܝܬ ܡܐ ܒܝܢ ܒܪܝܐ ܘܓܘܝܐ، ܒܪܝܐ ܦܝܫܠܗ ܣܝܘܡܐ ܘܓܘܝܐ ܓܠܘܙܐ، ܗܝ ܒܩܪܚ ܠܗ ܒܩܘܛܒܝܘܬܐ. ܘܫܡܗ ܦܘܪܫܢܐ ܕܥܘܫܢܐ ܦܠܝܛܐ ܡܢ ܚܠܦܬܐ ܓܘ ܫܚܘܢܝܬܐ ܒܥܘܫܢܐ ܕܢܝܚܘܬܐ ܕܚܠܒܐ، ܘܡܛܐ ܐܗܐ ܥܘܫܢܐ ܓܘ ܣܘܓܐ ܕܟܘܪܬܐ ܓܝܕܝܐ ܩܘܪܒܐ ܕܓܠܘܙܐ 70 ܡܝܠܝ ܒܘܠܬ، ܝܢ ܐܢ ܐܬܚ ܚܙܚ ܠܗ ܓܘ ܕܐܗܐ مخطط ܘܠܡܚܙܘܝܐ ܠܘܟ 70 ܡܝܠܝ ܒܘܠܬ ܝܠܗ، ܝܢ ܐܝܬ ܡܐ ܒܝܢ ܓܠܘܙܐ 50 ܗܠ ܓܠܘܙܐ 90 ܡܝܠܝ ܒܘܠܬ ܓܘ ܚܕܟܡܐ ܐܝܟܢܝܘܬ̈ܐ. ܗܕܟܐ ܓܘ ܕܐܗܐ ܪܘܫܡܐ ܕܚܙܝܐ، ܦܪܘܬܝܢ̈ܐ ܓܠܘܙ̈ܐ ܦܝܫܐ ܝܠܗ ܒܪܝܐ ܓܘܝܐ ܕܟܘܪܬܐ، ܘܡܢ ܐܝܘܢ̈ܐ ܕܦܘܬܣܝܘܡ، ܘܐܢܝ ܓܢܝܐ ܝܠܗ ܥܠ ܦܪܣܬܐ ܒܪܝܐ ܕܟܘܪܬܐ، ܦܝܫܝ ܓܘܝܐ ܓܠܘܙ̈ܐ، ܐܝܢܐ ܐܝܘܢ̈ܐ ܕܨܘܕܝܘܡ ܕܝܠܗܝ ܩܢܛܪܢܬܐ ܪܒܬܐ ܚܙܝܬܐ ܐܚܢܢ ܟܠܗ ܐܝܘܢ̈ܐ ܕܨܘܕܝܘܡ ܝܠܗܝ، ܐܢܝ ܦܝܫܐ ܝܠܗܝ ܒܪܝܐ ܘܥܡ ܐܝܘܢ̈ܐ ܕܦܘܬܣܝܘܡ ܕܝܠܗ ܦܠܝܛܐ ܡܩܢܝ ܒܪܝܐ ܫܚܘܢܬܐ ܣܝܘܡܬܐ ܘܓܘܝܐ ܦܝܫܐ ܫܚܘܢܬܐ ܓܠܘܣܬܐ. ܗܕܟܐ ܡܪܚ، ܐܢ ܐܬܚ ܫܩܠܚ ܚܕ ܦܘܫܩܐ ܥܠ ܕܐܝܐ ܥܘܫܢܐ ܕܢܝܚܘܬܐ ܘܐܣܪܚ ܠܗ ܒܘܬ ܥܘܫܢܐ ܕܥܒܕܐ. ܒܐܡܪܐ ܝܠܗ ܓܘ ܥܘܫܢܐ ܕܢܝܚܘܬܐ ܗܘܝ ܐܝܘܢܐ ܕܨܘܕܝܘܡ ܥܡ ܐܝܘܢܐ ܕܟܠܘܪܝܕ، ܐܝܟ ܕܝܘܚ ܒܚܙܝܐ ܓܘ ܕܐܗܐ ܐܣܟܝܡܐ، ܒܪܝܐ ܕܟܘܪܬܐ. ܘܒܥܕܢܐ ܕܙܘܗܪܐ، ܝܥܢܝ ܩܕ ܡܫܢܝܐ ܟܘܪܬܐ ܓܝܕܝܬܐ ܠܥܘܫܢܐ ܕܥܒܕܐ، ܝܢ ܒܪܐ ܠܗ ܥܘܫܢܐ ܕܥܒܕܐ، ܟܐ ܬܪܥܝ، ܠܐ ܒܣ ܡܫܢܝ ܐܝܢܐ ܬܪܥܝ، ܝܥܢܝ ܒܚܝܠܐ ܦܝܫܝ ܙܥܝܦܐ ܠܓܘܝܐ ܐܝܘܢܐ ܕܨܘܕܝܘܡ ܘܓܘܝܐ ܕܟܘܪܬܐ، ܘܦܝܫܝ ܐܝܘܢܐ ܕܟܠܘܪܝܕ ܒܪܝܐ ܕܟܘܪܬܐ. ܗܕܟܐ ܦܝܫܐ ܒܪܝܐ ܡܪܐ ܫܚܢܬܐ ܓܠܘܣܬܐ ܘܓܘܝܐ ܡܪܐ ܫܚܢܬܐ ܣܝܘܡܬܐ. ܐܝܐ ܡܕܟܪܬܐ ܡܕܟܘܪ ܠܗ ܓܘ ܕܐܗܐ ܪܘܫܡܐ ܕܝܠܗ ܐܟܐ، ܟܕ ܐܝܘܢܐ ܕܨܘܕܝܘܡ ܐܝܡܢ ܕܦܬܚܝ ܒܘܒܝ ܒܬܪܥܝ ܘܥܒܪܝ ܠܓܘܝܐ، ܐܝܢܐ ܐܝܘܢܐ ܕܟܠܘܪܝܕ ܠܐ ܡܫܢܝ ܠܓܘܝܐ ܕܟܘܪܬܐ ܘܦܝܫܝ ܒܪܝܐ ܕܟܘܪܬܐ. ܡܢ ܗܕܟ ܦܝܫܐ ܒܪܝܐ ܓܠܘܣܬܐ ܕܫܚܢܬܐ، ܐܝܡܢ ܕܒܪܐ ܥܘܫܢܐ ܕܥܒܕܐ ܕܐܬܚ ܫܩܠܚ ܠܗ ܓܘ ܕܪܫܐ ܕܐܬܐ. ܐܝܐ ܗܘܝܐ ܠܒܠܘܟ، ܐܝܡܢ ܐܬܚ ܡܕܟܪܚ ܠܕܪܫܐ ܕܥܘܫܢܐ ܕܢܝܚܘܬܐ. ܗܠ ܐܟܐ ܡܛܝܚ ܠܦܪܩܬܐ ܕܕܪܫܐ ܕܐܕܝܘܡ، ܒܗܝܒܝ ܬܦܩܚ ܒܝܘܟܘܢ ܓܘ ܕܪܫܐ ܕܬܪܝ ܡܢ ܣܗܡܐ ܕ4 1. ܗܠ ܥܕܢܐ ܩܒܠܘܢ ܚܘܒܢ ܐܝܩܪܢ، ܦܘܫܘܢ ܒܫܝܢܐ.